ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་གའོ་ཁེ་ཏེ་ནང་དེ་ནས་ང་དང་དཀོན་མཆོག་རྗེས་དྲན་གྱི་དེ་ནས་མདོ་དོན་བཤད་པ་ལ་དེ་ནས་ག་ཁེ་ཏེ་ན་ང་དང་ས་བཅད་ཀྱི་དབང་དུ་བཅོས་ན། སངས་རྒྱས་རྗེས་སུ་དྲན་ཚུལ་ལི་སྐོར་ལ་གཅིག། ཆོས་རྗེས་སུ་དྲན་ཚུལ་ལི་སྐོར་ལ་གཅིག། དགེ་འདུན་རྗེས་སུ་དྲན་ཚུལ་ལི་སྐོར་ལ་གཅིག། ས་བཅད་རྣམ་པ་གསུམ་མི་ནང་དབྱེ་བ་ཕྱེས་ཏེ། ང་དང་ད་སངས་རྒྱས་རྗེས་སུ་དྲན་ཚུལ་ལི་སྐོར་ལ་ཞུ་ཡིན་ཅིག་ད་ཡོངས་ཏེ་ནོག། སངས་རྒྱས་རྗེས་སུ་དྲན་ཚུལ་ལི་སྐོར་ལ་ཞུ་ཡིན་པོ་ཅིག་དེ་ལ་མདོར་བསྡུས་མདོར་བསྡུས་བཅོས་ཏེ་མདོར་བསྟན་གྱི་ཚུལ་དུ་བསྟན་པ་ཞིག་དང་། ཡང་ཙ་པིག་བཀྲོལ་ཏེ་རྒྱས་པར་བཤད་པ་ཟེར་ཏེ་ས་བཅད་རྣམ་པ་གཉིས་ཕྱེས་ཏེ། འོ་ད་དེ་ནས་མདང་ཞག་མ་གཅིག་གཉིས་ཤིག་ན་ཕ་ལ་ང་དང་མདོར་བསྡུས་མདོར་བསྟན་པོ་ཚར་ཏེ་རྒྱས་པར་བཤད་པ་ཟེར་ད་ཙ་པིག་རྒྱས་པར་བཀྲོལ་ཏེ་ཞུས་ཏེ་ནོག། ད་དེ་ལ་ཡང་རྒྱས་པར་བཤད་ཚུལ་དེ་ལ་ཡང་ག་ད་སངས་རྒྱས་སི་དེ་ནས་ག་རྒྱུ། སྐུའི་རང་བཞིན། དེ་སྣ་ཚོགས་ལ་དེ་ནས་གང་ལ་བརྟེན་ན་གཞན་དོན་མཛད་པ། འོ་དེ་ནས་སེམས་ཅན་ལ་དེ་ནས་བྱ་བ་གང་མཛད་པ། ཐབས་ལམ་ག་ཟུག་ཞིག་ག་བརྟེན་ཏེ་སེམས་ཅན་གྱི་འགྲོ་བའི་དོན་མཛད་པ། དེ་སྣ་ཚོགས་ལ་དེ་ནས་གནས་སྐབས་ན་ཧ་ལས་གནས་གང་དུ་བཞུགས་པ། འོ་དེ་ནས་ག་དེ་སྣ་ཚོགས་ལ་དེ་ནས་ག་མ་ཆགས་པར་གཞན་དོན་མཛད་ཚུལ། འོ་ད་ནི་བརྒྱད་པའི་ནང་འོ་དེ་ནས་ག་ཁེ་ཏེ་ནང་ཡོན་ཏན་ཇི་ལྟ་བུར་འོ་དེ་ནས་འགྲོ་དོན་མཛད་ཚུལ། འོ་དེ་ནས་ཡོན་ཏན་གྱི་དོན་བསྡུ་བ་ཟེར་ཏེ་ད་ས་བཅད་རྣམ་པ་དགུ་ཕྱེས་ཏེ། འོ་ད་མདང་ཨི་ལྟ་ག་དེ་ནས་ང་དང་ས་ལེ། འོ་ག་གཏན་དུ་བཞུགས་པའི་རྒྱུ། གཉིས་པ་སྐུའི་རང་བཞིན། གསུམ་པ་གང་ལ་བརྟེན་ན་གཞན་དོན་མཛད་ཚུལ་ཟེར་ཏེ་ས་བཅད་རྣམ་པ་གསུམ་དང་སྦྲགས་ཏེ་ང་དང་ལྟ་ག་ཞུ་ཚར་ཏེ་ནོག་ཧ་ལེ། ད་དེ་རིང་གི་ས་བཅད་པོ་ང་དང་ས་བཅད་རྣམ་པ་བཞི་པའོ་ནོག་ཧ་ལེ། བྱ་བ་གང་ཡིན་པ། འོ་ད་མདོར་བསྡུ་ན་བྱ་བ་གང་ཡིན་པ་ཟེར་མཁན་པོ་ཅིག། འོ་ད་སངས་རྒྱས་སི་གཞན་དོན་གྱི་བྱ་བ་འོ་ཅི་རིགས་མཛད་དེ་ཀྱག་ཞུ་མཁན་པོ་ཅིག། ཧ་ལེ། འོ་ད་གཞན་དོན་གྱི་བྱ་བ་ག་ཟུག་རེ་མཛད་དེ་ཀྱག་ཞུ་མཁན་པོ་ཅིག། སྤྱི་བཏང་གི་སེམས་ཅན་ཐམས་ཅད་ཀྱི་དོན་མཛད་ཚུལ་ཅིག་དང་ཡང་བྱེ་བྲག་ཏུ། འོ་དེ་ནས་ག་ཁེ་ཏེ་ན་འོ་ཉན་ཐོས། འོ་ད་ལམ་ཞུགས་ཀྱི་གང་ཟག་གི་དོན་མཛད་ཚུལ་ཅིག་དང་། འོ་དེ་ནས་ལམ་མ་ཞུགས་ཀྱི་གང་ཟག་གི་དོན་མཛད་ཚུལ་མི་འདྲ་བ་མི་འདྲ་བ་མང་པོ་ཡོང་བ་པ་སང་ན་དེ་ནང་ང་དང་ས་བཅད་ཕྱེས་ཏེ། འོ་སྤྱིར་མཛད་པ་དང་བྱེ་བྲག་ཏུ་མཛད་པ་ཟེར་ཏེ་ས་བཅད་རྣམ་པ་གཉིས་སི་ནང་ཕྱེས་ཏེ་ནོག་ཧ་ལེ། སྤྱིར་མཛད་པ་ཟེར་མཁན་པོ་ཅིག་སྤྱིར་ན་འོ་སངས་རྒྱས་ཀྱི་འོ་དེ་ནས་ག་འོ་མཛད་པའམ་བྱ་བ་གང་ཞིག་མཛད་དེ་ཀྱག་ཟེར་ན་སེམས་ཅན་ཐམས་ཅད་ལ་འོ་ཆོས་གསུངས་པའི་འོ་བྱ་བ་མཛད་དེ་ཀྱག་ཞུས་ཏེ་ནོག། འོ་ད་བྱེ་བྲག་ཏུ་འོ་དེ་ནས་ག་ཁེ་ཏེ་ནང་བྱང་ཆུབ་སེམས་དཔའི་སྡེ་ཚན་ཅིག། འོ་ཉན་ཐོས་ཀྱི་རིགས་ཅན་ཅིག། འོ་རང་རྒྱལ་གྱི་རིགས་ཅན་ཅིག། དེ་ན་ཡང་དེ་འོ་ལ་ཡང་འོ་དེ་ནས་ལམ་ཞུགས་ཀྱི་དོན་མཛད་ཚུལ་ཅིག་དང་ལམ་མ་ཞུགས་ཀྱི་དོན་མཛད་ཚུལ་ཅིག། མཛད་པ་མི་འདྲ་བ་མང་པོ་སྐྱང་དགོས་ཟེར་པ་སང་ན་འོ་དེ་ནས་ས་བཅད་འོ་ག་བྱ་བ་གང་ཡིན་པ་ཟེར་མཁན་པོ་ལ་འོ་སྤྱིར་མཛད་ཚུལ་ཅིག་དང་བྱེ་བྲག་ཏུ་མཛད་པ་ཟེར་ཏེ་ས་བཅད་རྣམ་པ་གཉིས། ད་འོ་ན་སྤྱིར་མཛད་པ་ཟེར་པོ་ཅིག། སྤྱིར་མཛད་པ་ལ་ང་དང་རྩ་བའི་ནང་དཀོན་མཆོག་རྗེས་དྲན་གྱི་མདོའི་ནང་འོ་ད་ཅི་གསུངས་ཏེ་ཡོད་དེ་ནོག་ཟེར་ན་སེམས་ཅན་ཐམས་ཅད་ཀྱི་སྟོན་པ་ཟེར་ཏེ་ནོག་ཧ་ལེ་ད། འོ་ད་སེམས་ཅན་ཐམས་ཅད་ཀྱི་སྟོན་པ་ཟེར་པོ་ཅིག་ཡང་དེ་ཡང་ང་དང་ལྟ་ག་འོ་དེ་ནས་ག་མདོར་བསྟན་གྱི་ཚུལ་དུ་ལྷ་དང་མི་རྣམས་ཀྱི་སྟོན་པ་ཟེར་མཁན་ཅིག་ཅི་ཞུ་ས་ལེ། དེ་ཙ་ན་ངས་ཞུས་པའི་ལྷ་དང་མི་རྣམས་ཀྱི་སྟོན་པ་ཟེར་པོ་ཅིག། ལྷ་དང་མིའི་གདུལ་བྱའི་གཙོ་བོ་ནོག་མ་གཏོགས་ཨིན་ན་ཟུག་གི་སེམས་ཅན་ཐམས་ཅད་ཀྱི་སྟོན་པ་ཡིན་ནོག་ཟེར་ཏེ། ད་སེམས་ཅན་ཐམས་ཅད་ཀྱི་སྟོན་པ་ཡིན་མཁན་པོ་འོ་དེ་ནས་ང་དང་འོ་ད་དག་ས་རྩ་བ་ཁོ་རའི་ནང་དཀོན་མཆོག་རྗེས་དྲན་གྱི་མདོ་ཁོ་རའི་ནང་གསུང་ང་མཛད་དེ་འདུག་ག། འོ་སེམས་ཅན་ཐམས་ཅད་ཀྱི་སྟོན་པ་གསུངས་ཏེ། འོ་ན་ད་སེམས་ཅན་ཐམས་ཅད་ཀྱི་སྟོན་པ་ཟེར་པོ་ཅིག་ང་དང་ག་ཟུག་ཞིག་ག་གོ་དགོས་ས་ནོག་ཟེར་ན། འོ་སངས་རྒྱས་བཅོམ་ལྡན་འདས་ལ་འོ་ཉེ་རིང་དང་རང་གཞན་དང་ཨི་ཟུག་གི་དབྱེ་བ་ཛ་སང་མེད་ཀྱག་ལེ། སངས་རྒྱས་ཁོ་རང་གི་ངོས་ན་འོ་ད་སེམས་ཅན་སུ་དང་སུ་ཞིག་ལ་ཡང་ཆོས་པོ་ཕན་ཐོགས་ན་འོ་དེ་དང་དེའི་དོན་དུ་ཆོས་གསུང་ང་མཛད་དེ་ནོག་མ་གཏོགས། འོ་དེ་ནས་ངས་འདིའུ་འོ་ནང་པ་ངོ་ལ་གསུངས་ཏེ་འདིའུ་ཨི་ཟུག་ཞིག་ག་གསུངས་ཏེ་འདིའུ་ཁོང་ང་ཕན་ཨ་ཟུག་མེན་ཟེར་མཁན་ཅིག་རྩ་བ་ཉིད་ནས་མེད་ཀྱག་ལེ། ཅི་ཡ་ཟེར་ན། སངས་རྒྱས་བཅོམ་ལྡན་འདས་ཀྱི་ཐུགས་རྒྱུད་ལ་འོ་དེ་ནས་སྙིང་རྗེ་ཆེན་པོ་རང་རྒྱུད་ལ་མངའ་སྟེ་ནོག་ལེ། སྙིང་རྗེ་ཆེན་པོ་ཟེར་པོ་ཅིག་ང་དང་ཐུགས་རྒྱུད་ན་ཐུགས་རྗེ་ཆེན་པོའང་ཞུ་བ་ནོག། ཡང་མེད་ན་སྙིང་རྗེ་ཆེན་པོའང་ཞུ་བ་ནོག། སྙིང་རྗེ་ཆེན་པོ་ཞུ་མཁན་པོ་ཅིག་སེམས་ཅན་ཐམས་ཅད་ལ་ཉེ་རིང་མེད་པ། ཧ་ལེ་བུ་གཅིག་པའི་མ་ཡི་བརྩེ་བ་ག་ཟུག་ཞིག་ཡོད། འོ་དེ་ནང་བཞིན་ཅིག་རང་དབང་སེམས་ཅན་མཐོང་བ་ཙམ་གྱིས་རང་དབང་མེད་པ་སྐྱེས་ཏེ་ཡོང་མཁན་ཅིག་ག་སྙིང་རྗེ་ཆེན་པོ་ཞུ་རང་། འོ་ད་ང་ཏང་དག་ས་ང་ཏང་སེམས་ཅན་ལམ་མ་ཞུགས་ཀྱི་གང་སོ་སྐྱེ་ཐ་མ་བོ་ང་ཏང་སྙིང་རྗེ་རེ་ད་སྐྱེ་ཉན་ནེད་ཀྱག་ད་ཡང་སྙིང་རྗེ་ཆེན་པོ་འོ་ཁེ་ཏེ་ན་ནམ་སྐྱེད་ཀྱག་ཟེར་ན་ནམ་ཞིག་ན་འོ་བྱང་ཆུབ་སེམས་དཔའ་གྱུར་རན་པོ་ཅིག་འོ་དེ་གནས་སྐབས་ལ་འོ་ང་ཏང་སྙིང་རྗེ་ཆེན་པོ་སྐྱེ་ཡ་ནོག་ལེ། ཅི་ཟེར་ན་དག་ས་ང་ཏང་སྙིང་རྗེ་རེ་སྐྱེས་ན་ཡང་སྙིང་རྗེ་ཡང་ཉེ་རིང་ཡོད་མཁན་ཅིག་ཧ་ལེ་རང་གི་གཉེན་གྱི་ཕྱོགས་རང་ང་ཨི་ངོ་རྒྱལ་ལ་ཅོ་མཁན་ངོ་ལ་སྙིང་རྗེ་ཤུགས་ཆེ་རིག་རང་ང་དེ་ཙམ་ཕར་གནོད་བཏང་ཅང་དེ་ཙམ་ཞིག་མེད་མཁན་ལོ་ལ་སྙིང་རྗེ་འབྲིང་ང་རིག་རང་ང་ཨི་ངོ་གནོད་པ་དང་འཚེ་བ་ཅོ་མཁན་ངོ་ལ་སྙིང་རྗེ་མེད་པར་མ་ཟད་ཨ་ངོ་ཕྲག་དོག་དང་ཞེ་སྡང་ལངས་འདུག་ག་ལེ། སོང་པ་སང་ན་དག་ས་ང་ཏང་ཨིན། སོ་སྐྱེ་ལས་དང་པོ་བ་རྣམས་ཀྱི་སྙིང་རྗེ་ཚང་མ་ཅི་གྱུར་ཏེ་ནོག་ཟེར་ན་ཉེ་རིང་ཅན་གྱི་སྙིང་རྗེ། འོ་ཉེ་རིང་ཅན་གྱི་སྙིང་རྗེ་ཡིན་པ་སང་ན་སྙིང་རྗེ་ཨེ་ནི་ག་ཁེ་ཏེ་ན་ཆེན་པོ་མ་ནོག་ག་ལེ། གྷི་རེཊ་ཀམ་པེ་ཤན་ཟེར་འདུག་ག་ལེ། འོ་ད་སྙིང་རྗེ་ཆེན་པོ་ག་ཟུག་གི་མེན་ནོག་ཟེར་ན་པོ་ཅིག་དེ་ཡང་ང་ཏང་འོ་ག་སེམས་ཅན་ཅིག་ག་སྡུག་བསྔལ་མང་ཉུང་རེ་མཐོང་ད་དེ་ན་མཐོང་མཁན་པོ་དང་བྲལ་ན་བསམ་པའི་སྙིང་རྗེ་རེ་སྐྱེ་ཡ་ནོག་མ་གཏོགས་འོ་འཁོར་བའི་སྡུག་བསྔལ་གྱི་ག་ཟུག་གི་ན་རེ། སྲིད་རྩེ་ན་མནར་མེད་བར་དུ་འོ་སེམས་ཅན་ཚང་མའི་རྒྱུད་ལ་སྡུག་བསྔལ་ག་ཟུག་ཞིག་ཡོད་དེ་ལ་དམིགས་ཏེ་དེ་སྡུག་བསྔལ་ན་བྲལ་ན་བསམ་སྟེ་ང་ཏང་སྙིང་རྗེ་སྐྱེ་ཡ་མེན་ནོག་ག་ལེ། སོང་པ་དང་སྙིང་རྗེ་ཆེན་པོ་ཟེར་པོ་ཅིག་སྡུག་བསྔལ་མཐའ་དག་དང་བྲལ་འདོད་ཀྱི་འོ་སྙིང་རྗེ་ཞིག་སྐྱེ་དགོས་ས་ནོག་ག་ལེ། འོ་དེ་ཡང་རང་གི་དམིགས་པར་གྱུར་པའི་སེམས་ཅན་ཐམས་ཅད་ལ་དམིགས་ཏེ། དེ་ཡང་སྡུག་བསྔལ་མཐའ་དག་དང་བྲལ་འདོད། འོ་དེ་ནི་ཉེ་རིང་མེད་པ་ཆགས་སྡང་མེད་པ། འོ་ཟུག་ཞིག་སོང་པ་སང་ན་སངས་རྒྱས་བཅོམ་ལྡན་འདས་ཀྱི་ཐུགས་རྒྱུད་ལ་འོ་ཟུག་གི་སྙིང་རྗེ་ཆེན་པོའམ་ཐུགས་རྗེ་ཆེན་པོ་ཐུགས་རྒྱུད་ལ་མངའ་སྟེ་ཡོད་པ་སང་ན། ཨེ་ནི་སངས་རྒྱས་བཅོམ་ལྡན་འདས་འོ་སེམས་ཅན་ཐམས་ཅད་ཀྱི་སྟོན་པ་ཟེར་ཏེ་ད། འོ་ན་སེམས་ཅན་ཐམས་ཅད་ལ་ད་སྟོན་པ་ཟེར་པོ་ཅིག་ང་ཏང་སྟོན་པ་ཟེར་པོ་ཅིག་ལམ་སྟོན་པ་ཟེར་ཏེ་ནོག་ག་ལེ། ལམ་སྟོན་ག་ཟུག་ཞིག་སལ་ཏེ་ཀྱག་ཟེར་ན་སེམས་ཅན་ཐམས་ཅད་ལ་དགོས་ཤེས་པོ་ཅི་ཡིན་ཀྱག་ཟེར་ན་བདེ་སྐྱིད་ཡིན་ཀྱག་ལེ། འོ་ད་སེམས་ཅན་ཐམས་ཅད་ལ་མི་དགོས་ཤེས་པོ་ཅི་ཡིན་ཀྱག་ཟེར་ན་སྡུག་བསྔལ་ཡིན་ཀྱག་ལེ། སོང་པ་སང་ན་ད་བདེ་སྐྱིད་ཡིན་ན་བདེ་སྐྱིད་འབྱུང་བ་ལ་བདེ་སྐྱིད་འབྱུང་སའི་རྒྱུ་འོ་དགེ་བ་ཞིག་བསགས་དགོས་ཟེར་ནོག་ལེ་ང་ཏང་། དགེ་བ་བསགས་ག་ལ་གའོ་དགེ་བ་ཡིན་གའོ་མི་དགེ་བ་ཡིན། གའོ་བླང་བྱ་ཡིན་གའོ་དོར་བྱ་ཡིན་ཟེར་མཁན་པོ་ང་ཏང་དེའོ་དག་ས་མ་ཤེས་ས་ཡོད་པ་སང་ན་འོ་ད་དེ་ལམ་སྟོན་མཛད་མཁན་པོ་སུ་ཡིན་ནོག་ཟེར་ན་འོ་སངས་རྒྱས་བཅོམ་ལྡན་འདས་ཡིན་པ་སང་ན་འོ་སེམས་ཅན་ཐམས་ཅད་ལ་མདོར་བསྡུ་ན་སེམས་ཅན་ལ་བདེ་སྐྱིད་འབྱུང་བ་ལ་ལས་འབྲས་ཀྱི་བླང་དོར་ལྟོས་བསྟན་དགོས་ཟེར་ཀྱག་ལེ། དེའུ་ལས་དགེ་བ་བསགས་པ་ལ་བརྟེན་ན་འབྲས་བུ་བདེ་སྐྱིད་འདི་བྱུང་ང་ནོག། ལས་མི་དགེ་བ་བསགས་པ་ལ་བརྟེན་ན་འབྲས་བུ་སྡུག་བསྔལ་འདི་བྱུང་ང་ནོག་ཟེར་ཏེ་མདོར་བསྡུ་ན་སེམས་ཅན་ལ་འོ་ལས་རྒྱུ་འབྲས་སི་སྐོར་ལ་བླང་དོར་གྱི་རྣམ་གཞག་འོ་དེ་ནས་བསྟན་དགོས་ཟེར་པ་སང་ན་འོ་དེ་ལ་ལྟོས་དགོས་ཤིང་། བླང་དོར་འོ་ད་ཆ་ཚང་བ་ཞིག་འོ་ད་སུ་ལ་སྟོན་ཉན་ནེད་ཀྱག་ཟེར་ན་སངས་རྒྱས་ཀྱིས་འོ་སྟོན་དགོས་པས། ཨེ་ནི་སངས་རྒྱས་ལ་ཅི་ཞུས་ཏེ་ནོག། སེམས་ཅན་ཐམས་ཅད་ཀྱི་སྟོན་པ་ཟེར་ཏེ། འོ་ད་དུས་རྒྱུན་ན་ང་ཏང་སངས་རྒྱས་ལ་སྟོན་པ་སྟོན་པ་ཞུ་བ་མེད་ད་ལེ། སྟོན་པ་བླ་མེད་སངས་རྒྱས་རིན་པོ་ཆེ་ཟེར་པོ་ཅིག་སངས་རྒྱས་ལ་སྟོན་པ་ཞུ་དགོས་ཤེས་པོ་ཅི་དགོས་ན་ཞུས་ཏེ་ནོག་ཟེར་ན་འོ་སེམས་ཅན་ཐམས་ཅད་ལ་བདེ་སྐྱིད་འབྱུང་བ་ལ་ལས་འབྲས་ཀྱི་བླང་དོར་ལ་རག་ལས་སེད་ཀྱག། ལས་འབྲས་ཀྱི་བླང་དོར་བོ་ཕྱིན་ཅི་མ་ལོག་པའམ་ཆ་ཚང་བ་ཞིག་དང་ཡོངས་སུ་རྫོགས་པ་ཞིག་སུ་ལ་བསྟན་ཉན་ནེད་ཀྱག་ཟེར་ན་དེ་ལ་སངས་རྒྱས་ལ་མ་གཏོགས་བསྟན་ཉན་ན་མེད་པ་སང་ན་འོ་སངས་རྒྱས་འོ་ཐུགས་རྒྱུད་ལ་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་ཐུགས་རྒྱུད་ལ་མངའ་ཡོད་དགོས་ན་སེམས་ཅན་ཐམས་ཅད་ལ་བླང་དོར་གྱི་གནས་འོ་ཆ་ཚང་བ་ཞིག་སྟོན་པ་སང་ན་སངས་རྒྱས་ལ་འོ་ད་སེམས་ཅན་ཐམས་ཅད་ཀྱི་སྟོན་པ་ཞུས་ཏེ་ནོག་ད། སྐྱོད་ད་ལེ། ད་འདི་ཅི་ནོག། སྤྱིར་སེམས་ཅན་གྱི་དོན་མཛད་ཚུལ་ཟེར་པོ་ཅིག་སེམས་ཅན་ལ་དབྱེ་བ་ང་ཏང་ཨ་ཟུག་ད་སེམས་ཅན་འདི་དང་འདི་དོན་མཛད་ད་ནོག་མེད་པ། འོ་སེམས་ཅན་ཐམས་ཅད་ཀྱི་དོན་མཛད་ཚུལ་བོ་འོ་དོ་སོང་པ་སང་ན་སྤྱིར་མཛད་ཚུལ། འོ་ད་བྱ་བ་སྤྱིར་མཛད་ཚུལ་དང་བྱེ་བྲག། ད་དེ་ནས་ཀྱང་ཧ་ལེ་འོ་བྱེ་བྲག་ཏུ་འོ་ད་སེམས་ཅན་ག་ཟུག་གདུལ་བྱ་ག་ཟུག་ཞིག་གི་དོན་མཛད་དེ་ཀྱག་ཟེར་པོ་ཅིག་ཨེ་ནི་ལམ་ཞུགས་ཀྱི་དོན་མཛད་པ་ཅིག་དང་ལམ་མ་ཞུགས་ཀྱི་དོན་མཛད་པ་ཟེར་མཁན་ཅིག་གཉིས་ཡོང་ང་ནོག་ལེ། ད་ལམ་ཞུགས་དང་ལམ་མ་ཞུགས་ཟེར་པོ་ཅིག་ཡང་ངེད་ཅག་ཚང་མ་གསལ་པོ་བཅོས་ཏེ་མཁྱེན་དགོས་ཤེས་པོ་ཅི་ནོག་ཟེར་ན། ག་སངས་རྒྱས་སི་གོ་འཕང་ཐོབ་པ་ལ་འོ་ལམ་མ་ཞུགས་དགོས་ཟེར་ཀྱག། འོ་ད་ང་ཏང་སོ་སྐྱེས་ལས་དང་པོ་བ་དག་ས་བྱང་སེམས་ཚོགས་ལམ་སྦྱོར་ལམ་ཅང་མ་ཐོབ་མཁན་ནི་མི་ཀུན་ལམ་མ་ཞུགས་ཀྱི་གང་ཟག་ཞུ་ནོག། ད་ལམ་ཞུགས་དང་ལམ་མ་ཞུགས་མཁྱེན་ན་ལ་ང་ཏང་ལམ་པོ་ག་ཙམ་ཞིག་ཡོད་ཀྱག་ཟེར་ན་པོ་ཅིག་འོ་དོ་མཁྱེན་དགོས་ཏེ་ནོག་ལེ། འོ་སོང་པ་སང་ན་ཉན་རང་བྱང་ཆུབ་སེམས་དཔའ་ཡི། སོ་སྐྱེ་ཚོགས་སྦྱོར་གཉིས་གཉིས་ཡོད་གསུངས་ཀ་ནང་བཞིན། འོ་དེ་ནས་ག་ལམ་ཞུགས་ཀྱི་གང་ཟག་འོ་དེ་ནས་ལམ་པོ་ལ་ཙམ་ཡོད་ཀྱག་ལམ་ཞུགས་ཀྱི་གང་ཟག་པོ་ལ་ཙམ་ཡོད་ཀྱག་ཟེར་ན་པོ་ཅིག་དུས་རྒྱུན་ན་ང་ཏང་ལམ་ལ་ལྔ་གསུམ་15ཡོད་གསུངས་ཏེ་ཡོང་ཅེ་ན་ལེ། ཕྱག་དཔེ་ངོ་ནས་ན་གཞུང་ཆེན་མོ་ངོ་ནས་ན། ལམ་ལ་ལྔ་གསུམ་15ཡོད་ཟེར་ན་པོ་ཅིག་ལམ་སངས་རྒྱས་སི་ས་ལ་ཆ་ཅེས་སི་ལམ་པོ་ལ་ལྔ་པ་གསུམ་གྱི་15ཡོད་ཟེར་ཏེ་ནོག་འོ་ད་ལྔ་པ་གསུམ་གྱི་15བོ་ཅི་ནོག་ཟེར་ན། ཧ་ལེ་ཉན་ཐོས་ཀྱི་ལམ་ལྔ། རང་རྒྱལ་གྱི་ལམ་ལྔ། ཐེག་པ་ཆེན་པོའི་ལམ་ལྔ་སོང་པ་སང་ན་ཙམ་སོང་། ལྔ་གསུམ་15སོང་ང་ལེ། ད་ཉན་ཐོས་ཀྱི་ལམ་ལྔ་པོ་ཅི་ནོག་ཟེར་ན་ཉན་ཐོས་ཀྱི་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། རང་རྒྱལ་གྱི་ལམ་ལྔ་པོ་ཅི་ནོག་ཟེར་ན་རང་རྒྱལ་གྱི་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། ཐེག་པ་ཆེན་པོའམ་བྱང་ཆུབ་སེམས་དཔའི་གི་ལམ་ལྔ་པོ་ཅི་ནོག་ཟེར་ན་བྱང་སེམས་ཀྱི་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། དོན་དག་ག་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་ལྔ་ཟེར་ཅེས་པོ་ཙོགས་ཟེར་ནོག་ད། འོ་དེ་ནས་རིགས་གཅིག་ཉན་ཐོས་ལ་སྦྱར་ཏེ་གཅིག་རང་རྒྱལ་ལ་སྦྱར་ཏེ་གཅིག་བྱང་ཆུབ་སེམས་དཔའ་ལ་སྦྱར་ཏེ་བྱེད་པ་སང་ན་ཆ་གོ་ཟེར་པ་སང་ན་འོ་དེ་ནོག་ད། སོང་པ་སང་ན་ད་ལམ་ལ་ལྔ་གསུམ་15ཡོད་པ་སང་ན་ལམ་ཞུགས་ཀྱི་གང་ཟག་པོ་ལ་ཡང་ཙམ་ཡོད་ཀྱག་འོ་ལྔ་གསུམ་15ཡོད་ཀྱག་སོང་པ་སང་ན་འོ་དེ་ལམ་མ་ཞུགས་ཚར་ཀ་ནི་མདོར་བསྡུ་ན་ལེ་བལ་འོ་ཟུག་ཞིག་ག་སླེབས་ཀ་ནི་འོ་བྱང་ཆུབ་སེམས་དཔའ་དང་ཉན་ཐོས་དང་རང་རྒྱལ་ངོས་ནི་དོན་ག་ཟུག་ཞིག་མཛད་དེ་ཀྱག་ད་ལམ་ལ་མ་ཞུགས་མཁན་དག་ས་དཔེར་ན་ང་ཏང་ཙོགས་ཤིག་ཡིན་ན་ང་ཙོགས་ཤིག་ཡིན་ན་འོ་ང་ཅང་དེ་ཟུག་གི་ལམ་མ་མ་ཐོབ་ཀ་ནི་མི་ཞིག་ཡིན་པ་སང་ན་ང་ཏང་ལམ་མ་ཞུགས་ཀྱི་གང་ཟག་ཡིན་ནོག་ལེ། འོ་ད་ལམ་མ་ཞུགས་ཀྱི་གང་ཟག་ངོས་ནས་དོན་ག་ཟུག་ཞིག་མཛད་དེ་ཀྱག་ལམ་ཞུགས་ཀྱི་གང་ཟག་ངོས་ནས་དོན་ག་ཟུག་ཞིག་མཛད་དེ་ཀྱག་ཞུས་ཏེ་འོ་དེ་ནང་ས་བཅད་རྣམ་པ་གཉིས། ཧ་ལེ། འོ་དེ་ནས་ད་དང་པོ་ལམ་ཞུགས་ཀྱི་གང་ཟག་གི་དོན་མཛད་ཚུལ་པོ་ལ་ཡང་ཨེ་ནི་ཐེག་ཆེན་གྱི་རིགས་ཅན་གྱི་འོ་དོན་མཛད་ཚུལ་གཅིག་དང་ཐེག་དམན་གྱི་དོན་མཛད་ཚུལ་གཅིག་གཉིས་ཡོད་དེ་ནོག་ཉན་ཐོས་དང་རང་རྒྱལ་གཉིས་ཀ་ཐེག་དམན་གྱི་གྲངས་ཟེར་ནོག་བྱང་ཆུབ་སེམས་དཔའ་ཁྱེར་ཏེ་ན་ཐེག་པ་ཆེན་པོའི་གྲངས་ཟེར་ནོག་ལེ། སོང་པ་སང་ན་བྱང་སེམས་ཚོགས་ལམ་པ་ཟེར་མཁན་ན་ཐེག་ཆེན་ཚོགས་ལམ་པ་ཟེར་མཁན་པོ་ཙོགས་གྱུར་རེད་ཀྱག་ད་ང་ཏང་། སོང་པ་སང་ན་ཐེག་ཆེན་གྱི་དོན་མཛད་ཚུལ་གཅིག་དང་མཛད་པ་དང་ཐེག་དམན་གྱི་དོན་མཛད་པའོ། ད་འོ་ན་ཐེག་ཆེན་གྱི་དོན་མཛད་ཚུལ་པོ་ལ་ཨེ་ནི་ང་ཏང་རྩ་བའི་ནང་ང་ཅི་གསུངས་ཏེ་འདུག་ཟེར་རན་པོ་ཅིག་བྱང་ཆུབ་སེམས་དཔའ་རྣམས་ཀྱི་ཡབ་གསུངས་ཏེ་འདུག་ག་ལེ། འོ་ད་ཐེག་པ་ཆེན་པོ་དང་བྱང་ཆུབ་སེམས་དཔའ་གཉིས་ཙོགས་ཟེར་ནོག་ངས་མ་ཞུས་ས་ལེ། ཐེག་ཆེན་གྱི་ལམ་དང་བྱང་ཆུབ་སེམས་དཔའི་ལམ་གཉིས་ཙོགས་ཟེར་ནོག་ཐེག་ཆེན་གྱི་ལམ་པོ་ལའང་ལྔ་ཡོད་ཀྱག་བྱང་ཆུབ་སེམས་དཔའི་ལམ་པོ་ལའང་ལྔ་ཡོད་ཀྱག་ཟེར་ཏེ། འོ་ད་སོང་པ་སང་ན་བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་རན་པོ་ཅིག་འོ་ད་སངས་རྒྱས་བཅོམ་ལྡན་འདས་འོ་ཐེག་པ་ཆེན་པོའི་རིགས་ཅན་ནམ་ཐེག་པ་ཆེན་པོའི་འོ་གང་ཟག་གདུལ་བྱ་རྣམས་ཀྱི་འོ་དེ་ནས་དོན་མཛད་མཁན་ཅིག་ཡིན་ནོག་ཟེར་ཏེ། ད་དེ་ག་ཟུག་གི་གསུངས་ཏེ་ནོག་ཟེར་ན་བྱང་ཆུབ་སེམས་དཔའ་རྣམས་ལ་རང་སངས་རྒྱས་ཀྱི་རིགས་ཡོད་པས་རྒྱལ་བའི་སྲས། འོ་ནམ་ཞིག་ང་ཏང་སུ་དང་སུ་ཞིག་ཡིན་ལ་བྱང་ཆུབ་ཀྱི་སེམས་རྒྱུད་ལ་སྐྱབས་སྐྱེ་ཡན་པོ་ཅིག་ཁོ་ཅི་གྱུར་ཏེ་ནོག་སངས་རྒྱས་སི་སྲས་གྱུར་ཏེ་ནོག་རྒྱལ་བའི་སྲས་ཞུ་ནོག་དུས་རྒྱུན་ནས་ང་ཏང་ཞུ་ཆ་མེད་ན་རྒྱལ་སྲས་བྱང་ཆུབ་སེམས་དཔའ་ཞུ་མིན་ནོག་འོ་བྱང་ཆུབ་སེམས་དཔའ་རྣམས་ལ་ཅི་ཞུ་ཀྱག་རྒྱལ་སྲས་ཞུ་ནོག་ད། རྒྱལ་བའི་སྲས་ཟེར་རན་པོ་ཅིག་ཨེ་ནི་ག་ཁྱེར་ཏེ་ན་རྒྱལ་བ་བོ་སུ་ལ་གོ་བ་ནོག་ཟེར་ན་སངས་རྒྱས་ལ། སྲས་པོ་སུ་ནོག་ཟེར་ན་བྱང་ཆུབ་སེམས་དཔའ། ད་དེ་ཅི་ཡ་ཞུས་ཏེ་ནོག་ཟེར་ན་དུས་རྒྱུན་ན་ང་ཏང་རྒྱལ་པོ་དང་རྒྱལ་པོའི་ཁོ་རང་བུ་ཚ་ཀུན་ལ་ཅི་ཞུ་ནོག་རྒྱལ་པོའི་སྲས་ཞུ་རུ་བ་ལེ། ཨེ་ནི་བུ་མོ་ཀུན་ལ་ང་ཏང་ཅི་ཞུ་རུག་སྲས་མོ་ཞུ་རུ་བ་ལེ། ད་རྒྱལ་པོ་ཡི་སྲས་པོ་རྒྱལ་པོ་ཁོ་རང་འོ་ད་ག་རྒྱལ་པོ་བ་འཁྲུངས་ཏེ་པ་སང་ན་ང་ཏང་ཧ་ལེ་ཡབ་རྒྱལ་པོ་དང་འོ་ད་ཡུམ་གཉིས་ཀ་ལ་འཁྲུངས་ཟེར་པ་སང་ན་ཁོང་ང་ཅི་ཞུ་ནོག་སྲས་ཞུས་ཏེ་ནོག་ལ་ཁོང་ང་འཁྲུངས་མཁན་པོ་བྱས་ཏེ། ཡིན་ནའང་བྱང་ཆུབ་སེམས་དཔའ་རྣམས་སངས་རྒྱས་ལ་འཁྲུངས་ཏེ་ནོག་ཟེར་ཆ་ཞིག་ང་ཏང་དབུ་མ་འཇུག་པའི་ནང་སངས་རྒྱས་ཧ་ལེ་འོ་དེ་ནས་ག་ཁྱེར་ཏེ་ན་ཉན་ཐོས་སངས་རྒྱས་འབྲིང་དང་ཐུབ་དབང་སྐྱེས་ཟེར་མཁན་ཅིག་གསུངས་ཏེ་ཡོང་ཅེ་ན་ལ་སོང་པ་སང་ན་འོ་དེ་ནང་ཅི་གསུངས་ཏེ་ནོག་ཟེར་ན་པོ་ཅིག་ཡིན་ན་སུ་གི་བྱང་ཆུབ་སེམས་དཔའ་ཁོ་རང་ཡབ་ཡུམ་ཡོད་པ་སང་ན་ཁོ་རང་སངས་རྒྱས་བཅོམ་ལྡན་འདས་ལ་འོ་ང་ཏང་ད་ཡབ་དང་སྲས་བཅོས་ཏེ་ད་དེ་ན་སྐྱེས་ཏེ་མེན་ཀྱག་དེ་ན་འཁྲུངས་ཏེ་མེན་ཀྱག་ད། ཡིན་ནའང་ཁོང་བྱང་ཆུབ་སེམས་དཔའ་ག་ཟུག་གི་གྱུར་ཀྱག་ཟེར་ན་བྱང་ཆུབ་སེམས་དཔའ་ཁྱེར་ཏེ་ན་སངས་རྒྱས་སི་ཆོས་ཟབ་མོ་གསུངས་ཏེ་ཉམས་སུ་ལེན་པ་ལ་བརྟེན་ན་བྱང་ཆུབ་སེམས་དཔའ་སོང་གྱུར་པ་སང་ན་འོ་ཁོང་ང་ཅི་ཞུས་ཏེ་ནོག་རྒྱལ་བའི་སྲས་ཞུས་ཏེ་ནོག་སངས་རྒྱས་སིས་ཁོང་ང་ཆོས་བསྟན་ན་མཛད། ཆོས་བསྟན་པ་ལ་བརྟེན་ན་ཁོང་རྒྱུད་ལ་རྟོགས་པ་རྒྱུད་ལ་སྐྱེས་ཏེ་བྱང་ཆུབ་ཀྱི་སེམས་རྒྱུད་ལ་སྐྱེས་ཏེ་ཁོང་བྱང་ཆུབ་སེམས་དཔའ་གྱུར་པ་སང་ན་ཁོང་ང་ཅི་ཞུས་ཏེ་ནོག་རྒྱལ་བ་སངས་རྒྱས་བཅོམ་ལྡན་འདས་ཀྱི་སྲས་ཞུས་ཏེ་ནོག་འོ་ད་སོང་པ་སང་ན་ཁོང་སངས་རྒྱས་ལ་འཁྲུངས་མཁན་ཁོ་བྱང་ཆུབ་སེམས་དཔའ་ཡིན་མཁན་པོ་སངས་རྒྱས་ལ་འཁྲུངས་ས་ལེ། གསུངས་པ་སང་ན་ད་དེ་ནས་བྱང་ཆུབ་སེམས་དཔའ་རྣམས་ལ་སངས་རྒྱས་ཀྱི་རིགས་ཡོད་པས་ཟེར་ན་སངས་རྒྱས་ཀྱི་རིགས་ཅི་ཡོད་ཀྱག། ད་ཁོང་ང་སངས་རྒྱས་ཤེས་སི་ནུས་པའམ་དེ་ནས་ཡིན་ན་སུ་ཡིན་ང་དང་ཚང་མ་ལ་སངས་རྒྱས་སི་རིགས་ཡོད་ཀྱག། ད་ཡིན་ན་བྱང་ཆུབ་སེམས་དཔའ་ལ་བྱང་ཆུབ་ཀྱི་སེམས་ཀྱིས་ཟིན་པའི་སངས་རྒྱས་སི་རིགས་ཤིག་ཡོད་པ་སང་ན་དོ་ལ་རྒྱལ་བའི་སྲས་ཡོད་ནོག་ད། ད་སངས་རྒྱས་རྣམས་བྱང་སེམས་ཀྱི་ཡོན་ཏན་གང་ལ་འབྱུང་བའི་གཞི་ཡིན་པས་ཡབ་བོ། ད་གསུངས་པ་སང་ན། བྱང་ཆུབ་སེམས་དཔའི་ཡོན་ཏན་རྣམས་སུ་ལ་འབྱུང་སྟེ་ཀྱག་ཟེར་ན་སངས་རྒྱས་ལ་འབྱུང་སྟེ་པ་སང་ན་བྱང་ཆུབ་སེམས་དཔའ་ཁྱེར་ཏེ་ན་དེ་ནས་ག་སངས་རྒྱས་སི་སྲས། སངས་རྒྱས་ཁྱེར་ཏེ་ན་བྱང་ཆུབ་སེམས་དཔའི་ཡབ། ད་ཡབ་པོ་ག་ཟུག་གྱུར་ཏེ་ནོག་ཟེར་ན་དུས་རྒྱུན་ན་ང་དང་འཇིག་རྟེན་ཡོངས་གྲགས་ཀྱི་ཡབ་ཡུམ་ཡབ་དང་མེ་ནོག། ད་ཡིན་ན་ཡང་བྱང་ཆུབ་སི་སེམས་པོ་ཅི་ཡ་བརྟེན་ཏེ་འབྱུང་ཀྱག་ཟེར་ན་སངས་རྒྱས་སི་ཆོས་ཟབ་མོ་གསུངས་པ་ལ་བརྟེན་ན་ཁོང་བྱང་ཆུབ་སེམས་དཔའ་གྱུར་ཏེ་པ་སང་ན་བྱང་ཆུབ་སེམས་དཔའ་རྣམས་དེ་ནས་ག་སངས་རྒྱས་རྣམས་བྱང་ཆུབ་སེམས་དཔའ་རྣམས་ཀྱི་ཡོན་ཏན་འབྱུང་ས་བོ་ནོག་ལེ། བྱང་ཆུབ་སེམས་དཔའི་ཡོན་ཏན་པོ་ག་ན་འབྱུང་སྟེ་ནོག་ཟེར་ན་སངས་རྒྱས་ལ་བརྟེན་ཏེ། སངས་རྒྱས་བྱང་ཆུབ་སེམས་དཔའི་ཡོན་ཏན་འབྱུང་ས་སོང་པ་སང་ན་དུས་རྒྱུན་ན་ང་དང་ཡབ་པོ་ཁྱེར་ཏེ་ན་ཁོང་སྐྱེ་ས་སོང་པ་སང་ན་དེ་ན་ཡབ་ཞུས་ཏེ་ནོག། དག་ས་འདི་ཀ་ཁོང་འབྱུང་ས་སོང་པ་སང་ན་དེ་ན་ཡབ་ཞུས་ཏེ་ནོག་ལེ། སོང་པ་སང་ན་ཅི་སྐྱོད་ཟེར་ན་དེ་ནས་སངས་རྒྱས་རྣམས་བྱང་ཆུབ་སེམས་དཔའ་རྣམས་ཀྱི་ཡབ། ད་བྱང་ཆུབ་སེམས་དཔའ་རྣམས་ཀྱི་ཡབ། བྱང་ཆུབ་སེམས་དཔའ་རྣམས་སངས་རྒྱས་རྣམས་ཀྱི་སྲས། ད་ཡབ་དང་སྲས་གྱུར་ཏེ་ནོག་ལེ། དེ་ང་དང་དུས་རྒྱུན་ན་ཞུས་ཏེ་ནོག། རྒྱལ་སྲས་བྱང་ཆུབ་སེམས་དཔའ་སྲས་ཞུ་རུ་བ་ལེ། རྒྱལ་བའི་སྲས། ད་བྱང་ཆུབ་སེམས་དཔའ་ལ་འདི་ཀ་ན་ང་དང་བྱང་ཆུབ་སེམས་དཔའ་སངས་རྒྱས་བྱང་ཆུབ་སེམས་དཔའི་ཡབ་ཡིན་མཁན་པོ་དང་། བྱང་ཆུབ་སེམས་དཔའ་སངས་རྒྱས་སི་སྲས་ཡིན་མཁན་པོ་ཧ་གོ་མཁན་པོ་ཅིག་ང་དང་ཚིག་ལ་གོ་བ་ཅིག་ཅིག་ཆ་གོས་ཏེ་ནོག་ཟེར་ན། རྒྱལ་སྲས་བྱང་ཆུབ་སེམས་དཔའ་ཟེར་ཏེ་རྒྱལ་བའི་སྲས་ཟེར་ཏེ་རྒྱལ་བའོ་སངས་རྒྱས་ལ་གོ་ཅེས། སྲས་པོ་བྱང་ཆུབ་སེམས་དཔའ་ངོ་ལ་གོ་ཅེས་མ་གཏོགས་ད་གཞན་ལ་གོ་བ་མ་ནོག་ལེ། སོང་པ་སང་ན་བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་མཁན་ནི་དོན་དག་པོ་དོན་ཀྱག་ད། ད་འོ་ན་ཐེག་དམན་གྱི་རིགས་ཅན་རྣམས་ཀྱི་དག་ས་འདི་བྱང་ཆུབ་སེམས་དཔའི་དོན་མཛད་ཚུལ་པོ་དོན་ནོག་ལེ། ལམ་ཞུགས་ཀྱི་དོན་མཛད་ཚུལ་པོ་ལ་དེ་ནས་བྱང་ཆུབ་སེམས་དཔའི་དོན་མཛད་ཚུལ་ཅིག་དང་ཐེག་དམན་གྱི་དོན་མཛད་ཚུལ་ཅིག་གཉིས་ཡོད་ད་ལེ། ད་ཐེག་དམན་གྱི་གདུལ་བྱ་རྣམས་ཀྱི་ཟེར་པོ་ཅིག་ཉན་ཐོས་དང་རང་རྒྱལ་གྱི་ལམ་ཞུགས་ཀྱི་གང་ཟག་གི་དོན་ག་ཟུག་ཞིག་མཛད་དེ་ཀྱག་ཟེར་ན་འཕགས་པའི་གང་ཟག་རྣམས་ཀྱི་རྒྱལ་པོ། ཧ་ལེ། ད་འཕགས་པའི་གང་ཟག་རྣམས་ཀྱི་རྒྱལ་པོ་ཟེར་པོ་ཅིག་དེ་ཀ་ན་ཅི་གསུངས་ཏེ་ནོག་ཟེར་ན་ཉན་ཐོས་ལམ་ཞུགས་དང་རང་རྒྱལ་ལམ་ཞུགས་ཀྱི་དོན་མཛད་ཚུལ་པོ་གསུང་ང་མཛད་དེ་ནོག། ད་འཕགས་པའི་གང་ཟག་རྣམས་ཀྱི་རྒྱལ་པོ་ཅི་ཡ་སངས་རྒྱས་ལ་ཅི་ཡ་ཞུས་ཏེ་ནོག་ཟེར་པོ་ཅིག་ཉན་རང་འཕགས་པ་རྣམས་ཧ་ལེ། འབངས་ཕལ་པ་དང་། ཡིན་ན་བྱང་ཆུབ་སེམས་དཔའི་གི་གདུལ་བྱའི་གཙོ་བོ་སངས་རྒྱས་ཀྱི་འཁོར་གྱི་གཙོ་བོ་སུ་ཡིན་ཀྱག་ཟེར་ན་བྱང་ཆུབ་སེམས་དཔའ་ཡིན་ཀྱག་ལེ། ཉན་ཐོས་དང་རང་སངས་རྒྱས་རྣམས་དེ་ནས་སངས་རྒྱས་ཀྱི་གདུལ་བྱ་ཡིན་ད་ཡིན་ནོག། ད་ཡིན་ནའང་བྱང་ཆུབ་སེམས་དཔའ་ཁྱེར་ཏེ་ན་ཁོ་གདུལ་བྱའི་གཙོ་བོ་ཡིན་པ་སང་ན་ད་ཉན་ཐོས་དང་རང་རྒྱལ་རྣམས་སངས་རྒྱས་ཀྱི་འབངས་ཅི་གྱུར་ཏེ་ནོག། ཕལ་པ་གྱུར་ཏེ་ནོག་ལེ། སོང་པ་སང་ན་ཉན་ཐོས་དང་རང་རྒྱལ་རྣམས་དེ་ནས་ག་ཁྱེར་ཏེ་ན་སངས་རྒྱས་ཀྱི་དེ་ནས་འབངས་ཕལ་པ་དང་འདྲ་ཞིང་། སངས་རྒྱས་དེ་དག་ཧ་ལེ། སངས་རྒྱས་ཀྱིས་དེ་དག་ལ་བཀའ་དབང་བསྒྱུར་བས་ན་རྒྱལ་པོ། ད་དུས་རྒྱུན་ན་འབངས་མི་སེར་ཀུན་ལ་རྒྱལ་པོས་ཅི་བཅོ་ནོག་ཟེར་ན་རྒྱལ་པོས་བཀའ་བཏང་ནོག་ལེ། ཁྱེད་ཅག་འབངས་མི་སེར་དུས་དང་དུས་བཅོས་ཤིག། དུས་དང་དུས་མ་བཅོས་ཤིག་ཟེར་ཏེ། ད་དེ་ན་ཙོགས་ལ་ཉན་རང་འཕགས་པ་རྣམས་ལ་ཡང་སངས་རྒྱས་བཅོམ་ལྡན་འདས་ཀྱིས་སངས་རྒྱས་བཅོམ་ལྡན་འདས་ཉན་རང་འཕགས་པ་རྣམས་ཀྱི་ཅི་གྱུར་ཏེ་ནོག། ཉན་རང་ལམ་ཞུགས་ཀྱི་གང་ཟག་རྣམས་ཀྱི་རྒྱལ་པོ་ཙོགས་གྱུར་ཏེ་ནོག་ད། ཅི་ཟེར་ན་ཨ་ན་སངས་རྒྱས་སི་བཀའ་ཅིག་སལ་ལན་པོ་ཅིག་ཁོང་དེ་ལམ་ན་འགྲུལ་དགོས་ཟེར་ཀྱག། སངས་རྒྱས་སི་བླང་དོར་གྱི་ན་དུ་ཟུག་ཞིག་དུ་ཞིག་བཅོ་དགོས་ཏེ་ནོག། ལམ་ཨི་ཟུག་ཞིག་སྒོམ་དགོས་ཏེ་ནོག། ཉམས་སུ་ཨི་ཟུག་ཞིག་ལེན་དགོས་སང་དེ་ནས་ཀ་ན་འགྲུལ་ལེད་པ་སང་ན། ཨེ་ནས་ཉན་རང་རྣམས་སངས་རྒྱས་རྣམས་ཀྱི་འབངས་འཁོར་གཡོག་ཙོགས། སངས་རྒྱས་དེ་ནས་ག་ཁྱེར་ཏེ་ན་ཉན་རང་ལམ་ཞུགས་ཀྱི་གང་ཟག་རྣམས་ཀྱི་རྒྱལ་པོ་ཙོགས་གྱུར་ཏེ་པ་སང་ན་ཨེ་ནས་འཕགས་པའི་གང་ཟག་རྣམས་ཀྱི་རྒྱལ་པོ་ཟེར་ཏེ། ད་དེ་ཡང་བྱང་སེམས་འཕགས་པ་མ་ནོག། ཉན་རང་འཕགས་པ་ནོག། ཉན་ཐོས་འཕགས་པ་དང་རང་རྒྱལ་འཕགས་པ། བྱང་སེམས་འཕགས་པ་རྣམས་ད་ཅི་སྔ་ལ་ཞུས་ས་ལ། བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་ཏེ། ད་ཉན་རང་འཕགས་པ་རྣམས་ཀྱི་རྒྱལ་པོ་ག་ཟུག་གི་ཞུས་ཏེ་ནོག་ཟེར་ན། གའོ་རྒྱལ་པོ་གིས་རང་གི་འབངས་མི་སེར་རྣམས་ལ་དབང་བསྒྱུར་ཏེ་བཀའ་སྩལ་མཁན་ནང་བཞིན་ཅིག་སངས་རྒྱས་ཀྱིས་ཀྱང་ཉན་རང་འཕགས་པ་རྣམས་ལ་ལམ་འདི་དང་འདི་ཉམས་སུ་ལོངས། ལམ་འདི་དང་འདི་ནང་ལ་མ་ཆ་ཟེར་ཅིག་བླང་དོར་གྱི་གནས་ཕྱིན་ཅི་མ་ལོག་པར་བསྟན་པའི་སྒོ་ནས་ཨེ་ནི་ཁོང་ང་དབང་བསྒྱུར་ཡོད་པ་སང་ན་རྒྱལ་པོ་ལྟ་བུ་གྱུར་ཏེ་ནོག། སོང་པ་སང་ན་འཕགས་པའི་གང་ཟག་རྣམས་ཀྱི་རྒྱལ་པོ་ཞུ་ཅེས་སི་དོན་དག་པོ་དོན་ཀྱང་། སོང་པ་སང་ན་ད་ཅི་གསུངས། ཧ་ལེ་བྱེ་བྲག་ཏུ་གཞན་དོན་མཛད་ཚུལ་ལ་ལམ་ཞུགས་ཀྱི་གང་ཟག་གི་དོན་མཛད་ཚུལ་ཟེར་པོ་ཅིག་ཉན་རང་གི་བྱང་ཆུབ་སེམས་དཔའི་དོན་མཛད་ཚུལ་ཅིག་དང་ཉན་རང་གི་དོན་མཛད་ཚུལ་ཅིག་ཁག་གཉིས་སོང་ཨ་ལེ། ད་ཅི་ང་དང་བྱེ་བྲག་ཏུ་གཞན་དོན་མཛད་ཚུལ་ཟེར་པོ་ཅིག་སྤྱིར་བྱེ་བྲག་ཏུ་ལ་ཨེ་ནི་ག་ལམ་མ་ཞུགས་ཀྱི་གང་ཟག་གི་འོ་དེ་ནི་དོན་མཛད་ཚུལ་ཟེར་མཁན་ཅིག་གཉིས་ཡོད་ད་ལེ། ད་ལམ་མ་ཞུགས་ཀྱི་གང་ཟག་གི་དོན་མཛད་ཚུལ་པོ་ག་ཚིགས་པོ་གསུངས་ཏེ་ནོག་ཟེར་པོ་ཅིག་མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་དེད་དཔོན་ཟེར་ཏེ། འོ་ད་མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་དེད་དཔོན་ཟེར་པོ་ཅིག་འོ་ད་མྱ་ངན་ལས་འདས་པ་ཟེར་མཁན་པོ་ཅིག་འོ་ད་ང་དང་རིགས་མ་ངེས་པའི་གང་ཟག་ལ་བློ་དང་འཚམ་པའི་ཆོས། བློ་དང་འཚམ་པའི་ལམ་བསྟན་པའི་སྒོ་ནས་འོ་མྱང་འདས། འོ་ལེ་དེ་ནས་ཧ་ལེ། མྱང་འདས་ཀྱི་ལམ་མྱང་འདས་གསུམ་པོ་གང་རུང་དུ་ཁྲིད་པའི་རིན་པོ་ཆེ་གླིང་དུ་ཁྲིད་པའི་དེད་དཔོན་དང་འདྲ་བ་ཡིན། འོ་ད་དག་ས་འདི་ཀ་དཔེ་ཞིག་བོར་ཏེ་ནོག་ག་ཁེ་ཏེ་ན་མྱ་ངན་ལས་འདས་པའི་གྲོང་ཁྱེར་དུ་བགྲོད་པ་རྣམས་ཀྱི་དེད་དཔོན་ཟེར་མཁན་པོ་ཅིག་འོ་མྱང་འདས་གསུམ་མ་འོ་ཆ་སྙིང་འདོད་པའི་ཨེ་ནི་ག་ལམ་མ་ཞུགས་ཀྱི་གང་ཟག་རྣམས་ཀྱི་དེད་དཔོན་ཙོགས་ཡིན་ནོག་ཟེར་ཏེ་ནོག་ད་དེད་དཔོན་ཟེར་མཁན་པོ་ཅིག་ག་འོ་ཁེ་ཏེ་ན་ག་སྔ་ལ་འོ་ད་ང་དང་རྒྱ་མཚོའི་གླིང་ཡིན་ན་ཚོང་ང་ཆ་མཁན་པོ་ཅིག་ག་ནོར་བུ་རིན་པོ་ཆེ་ལ་སོགས་པ་དེ་ན་ཙོགས་ལ་ང་དང་གཡུ་བྱུ་རུ་མུ་ཏིག་ལ་སོགས་པ་ལེན་ན་ཆ་ཙ་ན་འོ་དག་ས་དང་དེ་རིང་ཙོགས་ལ་ང་དང་ག་རི་དང་ཇ་སི་ནང་བཞུགས་ཏེ་ཆ་ས་ཡོད་མེད་ཀྱག་ལེ། ག་འོ་ཁེ་ཏེ་ན་ང་དང་གྲུ་ཡིན་ན་གྲུ་གཟིངས་ཡིན་ན་བཞུགས་ཏེ་ཆ་དགོས་ཟེར་པ་སང་ན་ཨེ་ནི་ག་རིན་པོ་ཆེ་གླིང་ང་ཆ་ཙ་ན་འོ་དེ་གྲུ་གཟིངས་ནང་མཉམ་པོ་དེད་དཔོན་ཅིག་ངེས་པར་དུ་དགོས་ཟེར་ཀྱག་ད། དེད་དཔོན་ཟེར་པོ་ཅིག་ག་རྒྱ་མཚོའི་གླིང་ང་འདི་སྔ་ལ་ཆ་མྱོང་མཁན་ནི་ཉམས་མྱོང་ཅན་ནི་གང་ཟག་ཅིག་དགོས་ཟེར་ཀྱག་ལམ་རྒྱུས་ཆུ་རྒྱུས་ས་རྒྱུས་ཨ་ན་རིན་པོ་ཆེ་ག་ཟུག་ཞིག་ཡོད་དེ་ཚང་མ་དེ་ཚང་མའི་སློབ་སྦྱོང་ཡོད་མཁན་ཅིག་ཧ་ལེ། མདོར་བསྡུ་ན་ག་གླིང་ནི་རིན་པོ་ཆེ་གླིང་ག་ཟུག་ཞིག་ག་ནོར་བུ་ལེན་ན་ཆ་ན་ཡང་འོ་དེ་རྒྱུས་ཡོད་ཚང་མ་ལམ་རྒྱུས་ས་ཨེ་ནི་ལམ་མ་ཆ་ཙ་ན་ཧ་ལེ་འོ་ཆུ་སྲིན་གྱི་འཇིགས་པ་ག་ན་ཡོད། འོ་ད་ཨི་ཟུག་ཨི་ཟུག་མི་འདྲ་མི་འདྲ་ཐབས་ལམ་མང་པོ་བསྟེན་དགོས་ཟེར་པ་སང་ན་འོ་དེ་ནས་ག་ང་དང་འོ་རྒྱ་མཚོའི་གླིང་ང་ནོར་བུ་ལེན་ན་ཆ་ཙ་ན་འོ་ལམ་ཁྲིད་པར་རྒྱུས་ཡོད་ཉམས་མྱོང་ཅན་ཅིག་དགོས་ཟེར་པ་ན་འོ་དེ་ལ་ང་དང་ཅི་ཞུ་བ་ནོག་ཟེར་ན་དེད་དཔོན་ཞུ་ནོག་སོང་པ་སང་ན་སངས་རྒྱས་བཅོམ་ལྡན་འདས་སང་འོ་ང་དང་ལམ་མ་ཞུགས་ཀྱི་གང་ཟག་འོ་དེ་ནས་སངས་རྒྱས་ཀྱི་ས་ལ་ཆ་སྙིང་ཆ་བར་འདོད་པའམ། སངས་རྒྱས་འདོད་ཀྱི་འགྲོ་བ་སེམས་ཅན་རྣམས་མྱང་འདས་ཀྱི་ལམ་ལ་ཁྲིད་མཁན་ནི་ཅི་ནོག་ཟེར་ན་དེད་དཔོན་ལྟ་བུ་གྱུར་ཏེ་ནོག་ཟེར་ཏེ་ནོག་འོ་ད་དེད་དཔོན་དཔེ་ཡ་བོར་ཏེ་ནོག་ལེ། འོ་སོང་པ་སང་ན་མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་འོ་དེད་དཔོན། འོ་སོང་པ་སང་ན་སངས་རྒྱས་བཅོམ་ལྡན་འདས་འོ་ད་མྱ་ངན་ལས་འདས་པའི་གྲོང་ཁྱེར་དུ་ཆ་མཁན་རྣམས་ཀྱི་ཅི་གྱུར་ཏེ་ནོག་མྱང་འདས་ཀྱི་གྲོང་ཁྱེར་ཟེར་པོ་ཅིག་འོ་ད་སངས་རྒྱས་ཀྱི་གོ་འཕང་འོ་མི་གནས་པའི་མྱང་འདས། ཨ་ནི་ལྷག་བཅས་མྱང་འདས་ལྷག་མེད་མྱང་འདས་ཟེར་ཏེ་འོ་མྱང་འདས་གསུམ་ཡོད་དེ་ནོག་ལེ། འོ་ད་ག་ཟུག་ཞིག་ཡིན་ན་མྱང་འདས་གསུམ་པོ་ག་ཟུག་ཞིག་ག་ཆ་སྙིང་འདོད་མཁན་ནི་མི་ཞིག་འགྲོ་བ་ཞིག་ཡིན་ན་ཡང་འོ་ཁོང་མྱང་འདས་ཀྱི་ལམ་མ་ཁྲིད་མཁན་ནི་དེད་དཔོན་པོ་སུ་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཡིན་ནོག་སངས་རྒྱས་བཅོམ་ལྡན་འདས་མི་ཡུལ་འཇིག་རྟེན་འདི་ཀ་སྐྱོད་དེ་ཆོས་ག་ཟུག་གི་གསུངས་ཀྱག་ཟེར་ན་འོ་ད་སྤྱིར་ན་ད་སེམས་ཅན་ཐམས་ཅད་ལ་ཆོས་གསུངས་ཀྱག་ད་ཡང་དམིགས་བསལ་གྱི་འོ་ཉན་ཐོས་ཀྱི་རིགས་ཅན་རྣམས་ལ་ཉན་ཐོས་ཀྱི་ཁོ་རང་བསམ་པ་དང་མོས་པ་དང་མཐུན་པའི་ཆོས། རང་རྒྱལ་གྱི་རིགས་ཅན་རྣམས་ལ་རང་རྒྱལ་གྱི་བསམ་པ་དང་མོས་པ་དང་མཐུན་པའི་ཆོས། བྱང་ཆུབ་སེམས་དཔའི་རིགས་ཅན་རྣམས་ལ་བྱང་ཆུབ་ཀྱི་སེམས་དཔའི་བསམ་པ་དང་མཐུན་པའི་ཆོས་གསུང་ང་མཛད་པ་སང་ན་འོ་ད་སངས་རྒྱས་བཅོམ་ལྡན་འདས་ཆོས་གསུང་བྱ་ལ་ཐབས་མཁས་པ། འོ་ཞུ་ཅེས་སི་དོན་དག་པོ་འོ་དེ་ཡིན་ཀྱག་སོང་པ་སང་ན་འོ་ད་དག་ས་ཡི་ཀ་ང་དང་མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་བགྲོད་པ་རྣམས་ཀྱི་འོ་དེ་ནི་དེད་དཔོན་གསུངས་ཏེ་འདུག་ག་ལེ། འོ་དེ་ནོག་ད། སོང་པ་སང་ན་ང་དང་དུས་ཚོད་སོང་ཚར་ཏོག་ཚང་པོ་རིན། ཚང་མ་ལ་ཐུགས་རྗེ་ཆེ།